መርሐባ ብኩም ሓይሳም ወሓይሳት መተቅብለት ቴሌቪዝዮን ኤርትርያ። ዮም ምሴት ዲብ እሊ በርናምጅ ገለብ ደሐን እብ ሰበት ሀመት ወሸቀላት ወዲብ ፈቃዲትና ወዓፍየትና ወዲብ ገበይ ዐውቴና ለተህለ ለመደረት ለከስስ ዲቡ እግል ንህደግቱ። ጋሻይና ምን ባጽዕ ማጽእ ሀላ፣ ሻብ አኑር ሁመድ ልበህል መኤምራይ ዕልም ነፍስ ቱ፣ ዳርስ ዕልም ነፍስ ወእብ ሰበት እሊ ተውዴሕ እግል ለሀበና ምን ባጽዕ ዲብ ስቱድዮና እብ ምጽአቱ እብ ስሜትኩም እግል ነሐምዶ እንፈቴ። ከአኑር አሰናይ ደሐን መጸክ። አሰናይ ደሐን ጸንሐኩም። ዮም ለንህድግ ዲበ አርእስ ክማ እሉ እምብል ጸንሐና፣ ሀመት ወሸቀላት ዲብ ፈቃዲት ናይ ኦሮት ወድ አዳም ሚ መደረት ተመጽእ ወዲብ ገበይ ዐውቴሁ አክል አይ መታክል ገብእ ለከስስ እግል ልግባእ ቱ። ሰልፍ ላኪን እሊ ዕልም ነፍስ ለልበህል መጃል ናይ ዓፍየት፣ ዕልም ሻብ ቱ ልበህል። እንደ ደንገረ ለአንበታቱ ልበህል። ወአህምየቱ ዲብ ተዐበ ገይስ ህሌት፣ አዳም ብዙሕ ደርስ ሀላ። ዲብ እሊ መጃል እሊ ሚ ተውዴሕ እግል ተሀበና፣ ምስሉ እግል ተአምረና። ዕልም ነፍስ ክማ ስሙ ሸርሕ ለህሌት፣ ዕሉም ናይ ጠቢዐት ወናይ ሐንገል፣ ዲብ ጅወት ሐንገል ለሸቄ በርናምጃት ወጠቢዐት ወአደብ ናይ ወድ አዳም ለልሐፍዝ ቱ። ከክማ ኩሎም መጃላት ክመ ትቤ ለጸንሐኪ፣ ዲብ እሊ አዋክር ናይ ወዲብ ምግብ ናይ 19 ክፍለ ዘመን አሰብዳ፣ ዲብ እሊ ጥውር ዓለማዊ ዲብ አውሮፓ ቱ ለሰልፍ ለሸቅቦ ክም ደርስ ለአሰብዳ፣ ዲብ ጃምዓት፣ ዲብ ኩልያት፣ ዲብ መዳርስ ዲብ ልሰው እግል ልድረሱ አሰብደው። ዲብ ደውለትናማ፣ ዲብ እሊ ምን ወቅት ጃምዓት አስመረ ለዐለት ዲቡ ክም ዎሮ መጃል እብ ዲግሪ ልትሐፈዝ ጸንሐ ወደርሶ ዲቡ ጸንሐው። እትሊ ወቅት እሊ ዲብ ኩልየት ናይ አው ዲብ መሐድ ናይ ዕሉም ወቴክኖሎጂ AIT ልብሉ ዲብ ማይ ነፍሒ ዲቡ ልደረስ ሀላ። ወኦሮ ምነ መጃላት ዲብ ኩልያት ልሸቀብ ለሀላ ወደረስ ለሀላቱ ወዲብ ሽቅል ነትዋዛዑ ክማ ካልእ ዓይነት መጃላት ልውድዩ ዓይነት ፍታሕ ወተረት ዲበ መጅተማዕ ዲቡ እግል ለምጽእ መትጸባር ናይለ መጅተማዕ ቱ ወናይለ ሀደፍ ናዩመ ክምሰሉ ትበለት። ክብዓን ናይለ አዳብ ወጠቢዐት ወዲብ ሐንገል ለሸቄ ነሻጣት ናይ ወድ አዳም ለልሐፍዝ መጃል ትበለት። ከዲበ ዓፍየት አው መንበረ ወድ አዳም ሚ ተቅይር ለመጽእ ሀላ፣ ሚ ነፍዐት ወደ ሀላ፣ እግልሚ ክል እሊ አዳም ብዝሐ ልትኸረጅ እበ ወደርሶ ለሀላ? ክማ እሊ መጃል እሊ እምቤላ፣ ሐተ ምስለ እንሳንያት፣ ምስለ ኩሉ ዓይነት አስፔክትስ ናይ ወድ አዳም፣ ናይ ከርስ፣ ናይ ጅዋ፣ ናይ ሐንገል፣ ወኩሉ ሰበት ለሐፍዝ፣ ወሐንገል እንደ ኢተዓፋ፣ ወጠቢዐት እንደ ኢተዓፌት፣ ካልእ ዓይነት ናይ መል እግል ተዓፈ ሰበት ኢቀድር፣ ሰልፍ ለሐንገል ወለጠቢዐት ናይ ለወድ አዳም እግል ተዓፈ ብዲበ። ወቅሩብ ሄኒ እግል አዳም እቡ ዐበ ምን ገብእ ዲበ ናይላ ሄልዝ ወናይላ ሜዲካል መ ዲቡ ተእሲር እግል ለምጽእ ሰበት ቀድር። እግል ሐያት ናይ ወድ አዳም ምስላ ዮምየን አው ምስላ ናይላ አምዕላይ ሽቅልና ምስሎ ምስላ አምዕላይ መንበሮና ለጻበጣ ዓይነት መጃል ሰበት ገብአ። ወአብዩ ክመ በደለ ጸንሐና ምስላ ነሻጣት ናይ ወድ አዳም ምስሉ ሰበት ነብር። እሉ ወቅት እሊ አትሐዘዮት ሀለ እግሉ ክማ ኩሉ ለሸቀብ ለሀለ ሄኒ ለዓፍየት ናይለ ሐንገል ለዓፍየት ናይለ ጠቢዐት ምህም ሰበት ገብአት። እቡ ሰበት ልትሐዜ ቱ ዝያዳ ለአዳም ወልትሐሰብ እቡ ስብ ዲብ ለሀለ። ተማም። እዚ ክማ ዲባ መእተይ ለእምቤሎ ለእሉ ጻብጣም ሀሌና አርእስ፣ ሀመት ወሸቀላት እት ገበይ ዐውተ እግል ኢልብጠራ ከፎ እግል ንትባላሕ ምነን ክም ወጅበናቱ። ወክሱሰን ነዘሎም ዲብ እምትሓን እግል ዲብ ጀነራል እሊ ማትሪክ እግል ልሻርኮ ልዳለው ለህለው ምና ሀመት ወሸቀላት እግል ለአባሩ ለሰድ ነሲሐት እግል ትትሀየብ ቱ ለመበገሲ ናይ እሊ በርናምጅ። ላኪን ዲቡ እንዴ ነአተ፣ ሀመት ወሸቀላት እብ ሸርሕ ናይ ዕልም ነፍስ ከፎ ሸርሐካ ሚ በህለት? ሀመት አው ፈርሀት ወሸቀለት ዲብ ሕድ፣ እግል ሕድ ለልትመሳሰላ ዓይነት በርናምጃት ተን፣ ላኪን መትፈናታይ ሀላ እግለን። ፈርሀት በህለት ምና ሓጀት ሳትፈካ በራ ወል ኤክስተርናል ልበሃል ፈሪህ ምና፣ አው ሄኒ ኖስካ ዲብ ሐንገልካ ትቀርጫ፣ ክማ ሓጀት ክብድት አው ክማ እግል ጀሪመ ለተመጽእ ዲብከ መደረ ለተወደጥካ ትመስል ዲብካ አው ተሓስቡ ለህሌካ ሀደፍ እግሉማ ምስል ናይካ እግል ትሕደሉ ተሓስብ ለህሌካ ምስሉ ሳድፍታ ከክልኤ ዓይነት፣ ክልኤን ግን ንረኣያ ሐቴ፣ ፈርሀት እግል አድሐኖት ናይ ነፍስ ሓጀት ዐባይ እግል ነፍስከ እግል መደረት ተምጽእ ዲብከ ለትቀድር ሓጀት ምነ ትፈሪህ እሉ ክሰርና እሉ እምብሉ ክም ከራ ሐይዋናት፣ ምን ብና ምን ትወድቅ አው ገሌ እሙር ለገአ ሓጃት ፈርሀት ሀላ። ምን በራ ለልትረአ ሓጃት። ምን በራ ለልትረአ ሓጃት። ካልእ ዓይነት ፈርሀት ህዬ ምስለ ተሓስብ ለህሌካ፣ ምስለ ናይካ ከልፍየት ምስለ ለትገይስ፣ እት ሐንገልክ ትቀርጫ እንታ፣ እበ አዳም ለልብሉ እግልካ፣ እበ ናይካ ዲበ ንቁሳት እንታ፣ ዐደም ክመ ቤልካ ንብጽሓቱ፣ ንቁስ ናይ መዳላይ ዲበ ናይካ በርናምጃት ለትወድዩ፣ እብ ሐንገልክ ትቀርጫ እንታ፣ ክመ እንታ ክመ ትወድቅ፣ ክመ እግል ተዐወት እተ ለኢትቀድር ምስላታ ወሐያትነ ህኒ ኩሉ ዶል በዓል ናይ መታክል ለትመለአት ሰበት ገብአት፣ ነሻጣት ናይ ነቡ እግል ለእንሸቄ ንሐስብ፣ እት እንፈሪህ፣ ምን ዐውተ ትፈሪህ ወምን ወዲቅ ፈሪህ፣ ክልኢቱ። ዐውተ ትፈሪህ ምነ፣ ዐውቴማ እግል ተዐወት፣ ተዐወትከ ምን ገብእ፣ ምኑ ለዲበ ለትሐልፍ ካልእ ዓይነት ሽቁል ሰበት ገአ፣ ማ ዓይነት መዳላይ እግል ኢደዩ ከትፈሪህ፣ ካልኣይትመ ህኒ ምን ውድቀት አዳም እግል ልውደቅ አው እግል ልፍሸል ለልሐዴ ወድ አዳም አለቡኒ። ከለን ክልኤ ዓይነት ተን። ለናይላ በራ ልምቤላ ምን በራ ለትፈርህ ምኑ፣ ብልካስ እንደ በዝሕ ጌሰ ምን ገብእ፣ ከምን ዐደድ ወለዐል ምን እግል ንራቅቡ እቱ ለኢንቀድር ዓይነት ደረጀት በጽሐ ምን ገብእ፣ ዲብ ደረጀት ናይ ቀይር ጠቢዒ አው ለአብኖርማል ለልበሃል ፎብያ ልብሉ እበ ናይላ ሉቀት ናይላ ዕልም ነፍስ እቡ። ዲብ ደረጀት ናይ ታርዓዴ፣ ምና ቀይር ጠቢዒ፣ ምና ኖርማል ምን ትፈግር፣ ክል ነፈስከ ክትራቅብ ኢትቀድር፣ ምት ምስል ወድ ህሌከ ኢልፍሀመካ ገሌ፣ እለ ዓይነት እሊ ካልእ መጃል ቱ፣ ነፍሱ ለቃድራቱ ምስል ሕክምናማ ምስል መጻባጥ ብዲቡ፣ ናይ ቴራፒ ሀላ እግሉ፣ ናዩ አግቡ ናይ ሕክምና ብዲቡ፣ ምስል ናይ ክልኢቱ፣ በክሊኒካል ወላ ናይላ፣ በናይ ሜዲካል ክልኢቱ በለት። እለ ናይላ ሻቀሎት ፈርሀት ላኪን፣ ወድ አዳም፣ ክመ ለቤልና ዲብ ሐያቱ ተቅይር እግል ለምጽእ፣ እግል ልሻቀል ብዲቡ፣ ዐደዱ ለሐልፈት እግል ልግበእ አለበነ ኢኮን። እግል ልሻቀል ብዲቡ፣ እግል ልህመም ብዲቡ፣ ወላ እብ ታሪክ ርኤናሁ ምን ገብእ፣ እብ መጣወሮት ናይ ፈርሀት አው እሊ ናይላ ዕባያት ከፎ ክም መጽኢቱ ርኤናሁ ምን ገብእ፣ ለም ቄድረት ናይ ኤቮሉሽን ምን ልብሎ፣ ዲብ እሊ ለኢጠወራ ሙጅተማዕ አው እሊ ፕሪሚቲቭ ሶሳይቲ ዲቡ፣ አዳም ብዙሕ ልሻቀል ሰበት፣ እግል ልሻቀል ሰበት አሰብዳ፣ ወብዙሕ እግል ልሕሰብ ሰበት አሰብዳ፣ ወብዙሕ ሀመት ሰበት ወዳቱ ምን ሐይዋናት ለትቀየራ፣ ወሐያቱ ቀየራ፣ ወአቢሁ እግል ነብራ ሐተ ዮምየን አምዕላ ለእግል ልርከብ ለቀድር ዓይነት ነብረ እቡ፣ ምነ ካልእ ሐይዋናት እበ ለጠወረት ገበይ፣ እበ ለሰቀፈት ገበይ ብሽቅየቱ፣ ምስሉ ለጻወጡ ለመቄድረት፣ ምስሉ ዲብ እሊ ወቅት እሊ ህኒ ምን ዘመን ናይ መጠዋር ናይ ወቅት ዘመን ረናይሳንስ ልብሉ ምኑ ህኒ፣ ምስል ዐቦት፣ ዘመን ዐቦት ምስሉ ለጻወጡ አዳም ዝያድ ሰበት ሻቀላ ወዝያድ ሰበት ሀማ ወብግል ሕሰብ ሰበት አሰብደቱ ነው ሐያቱ እግል ልቀይር ለቀድረ ምና ምን ሐይዋናት ለልብል ዓይነት ታሪክ ቡ። ክል ዓይነት ፈርሀት ገበይ ናይ መጽኦቱ እናታ። ካላ ፈርሀት ክመ ለቤልኩ ዐደዳ እግል ትሕለፍ አለባ፣ ምን ዐደድ ወለዐል እግል ትሕለፍ አለባ፣ ቄር ጠቢዒ እግል ትግበእ አለባ፣ ቄር ዓዲ እግል ትግበእ አለባ ኢኮን። ዲብ ዐውተ ናይና፣ ዲብ ኩሉ ዓይነት አፍረዮት ናይና ዲቡ ዐባይ ተራ ሰበት ባ፣ ዐደዳ ለሐልፈት፣ ዐደድ ዓዲ ለገብአት ፈርሀት ለሳጃዕና፣ ዲበ ሸቁልነ መጃልና ዋጅብ እግል ነክልስ ለሳዒደና ፈርሀት አትሐዘዮት ባ። ላኪን ክመ ለቤልኩ ሄኒ ዐደዳ እግል ትሕለፍ አለባኒ ለፈርሀት ሐልፈት። ዲብ ክመ ለቤልኩ ዲብ ተዕበት ካልእ ዓይነት ዲብ ሰበት ከሬና። ዐደዳ ለገብአት አው ዐደድና ለገብአት ፈርሀት አው መሻቃል ምህም ቱ። ሐቆ ኢሻቃልና ሐተ እግል ንሽቀ ኢንቀድር በለት። ሐተ እግል ንደ ኢንቀድር። አይወ፣ ክማ ለትብል ጸንሐካ አዳም ወሸቀላት ወሀማት ክሉ ዲማ ምስል ለነብር ቱ። ሀመት አለቡ አው ሀም አለቡ አው ጅናቱ አው ግሉልቱ ማ ልበሃል። አይወ። ላኪን ለሀመት ወለሸቀላት ክም ምሽክለት ናይ ዓፍየት ክም መደረት ለትሸረሕ ዲበ ሓለት ከፎ ተ፣ ምዶል ተ ለሀመት ዲብ ምሽክለት ለትትቀየር ዲቡ አው ክም ምሽክለት ለትሸረሕ ዲቡ። ለሀመት አው ለፈርሀት ዐደዳ ሐቆ ሐልፈት ምና ወድ አዳም እግል ልፍረህ ለቀድር ዐድ ምና ዐደዳ ሐቆ ሐልፈት ዲብ ዓፍየትና ዲብ መደረት እግል ተምጽእ ትቀድር። መሰለን፣ እንተ ሐቆ በዓል ናይ ጽልመት ሐቆ ትፈርህ ገብአካ፣ ጽልመት፣ ወድ አዳም ኩሉ ወቅት ዲብ በርሀት እግል ልንበር ኢቀድርኒ። ጽልመት እላ መሻክል ወዲ ዲብካ ወእንተ ሐቆ ትፈርህ ምነ ገብአካ ሐቆ ምን ዐደድ ወለዐል ሐቆ ተመጽእ ዲብካ፣ አዩ ዶል ጽልመት መጽእ ካይና እንተ ቀይር ዓዲ እግል ትግበእ ቱ በለቱ። ሰበት እለ ዓደት ሐልፈት ምን ገብእ እግል መደረት እግል ትምጸእ ትቀድር። ወህቱመ ናዩ ሀላ እግሉ፣ አስሉብ ሀላ እግሉ፣ አትፋርሆት ብዲቡ፣ ወድ አዳም እለ ሓጀት እለ መደረት ባ ኢትቀደርኒ፣ እግል ትደረናቱ፣ መሻክል እግል ተምጽእ ዲበ እንዴ ቤልና፣ እንዳግሞ ለአዳም ዲበ ሐንገሉ ቀርጫ፣ ወእንዴ ኢደሌ እግል ልፍረህ ምነ ቀድር። ከለ ፈርሀት እለ እንታ፣ ወለ ሰሮም ገለ አዳም ሀለው ወደ አርዌ ለፈርሆ። አይ ዓይነት ምስል አርዌ ለልትመሳሰል ዓይነት ረአው ምን ገብእ ዲብ ሸቀላት ዲብ ልእቱ፣ ምን ክምሰል ወደ ህለው ኢልፍሀሞምኒ። እለ ደ እብ ካልእ ዓይነት ቱ ብክም ለጸናኹ እሊ ዓደት ሀላ ገለ ለፈርሀት፣ ምነ ዓደት ሐቆ ሐልፈት፣ አው ምነ ዐቀል ናይለ ወድ አዳም እግል ነፍሱ እግል ራቀበ እተ ለቀድር ምነ ወልዐል ገብአት ምን ገብእ፣ ቀይር ዓደት ገብእ ወቀይር ዓደት ሄኒ ካልእ መሻክል ትበሉት፣ አብኖርማል ልብሉ። ክም ሕማም እግል ትሸራህ ቀድር በህለት ዲብ ዓደት ሐልፈት ምን ገብእ ክም ሕማም ትሸራህ ትቀድር፣ አይዋ። ዓደት ምኑ እግል ትሕለፍ አለባ፣ እግል ትብዛሕ አለባ ንበሉ። ጥባቃን ምኑ እግል ሐቆ ሐልፈት፣ ክም ሕማም ትፈርሀት ተሐሰብ ቀድር። ተማም፣ ሓይሳም ወሓይሳት መተቅብለትና፣ ዲብ እሊ በርናምጅና እግል ትሻርኮ ምን ተሐዙ ዕልብ ተለፎንና 12 24 54 ወ12 24 74 ቱ። እግል እትገመኩም 12 24 54 ወ12 24 74 ምስልና ለህላ አኑር ሕመድ ቱ። እብ ነህድግ ዲብ ለህሌነ ህዬ ፈርሀት ወሸቀላት ዲብ ዓፍየት ወዲብ ፈቃዲትና ለተአመጽኦ መሻክል መመስል ወከፎ እግል ንትባላሕ ምና ክምሰል ብና ለከስስ ቱ። እግል ነአተላለ አኑር፣ ዲብ እሊ እያም ብዙሕ ልትሀደግ እቡ ለህላ ክማ እሉምበ፣ ሀመት ወሸቀላት ምን ዲብ ሐንገል ለበጭብጭ እቱ ደረጀትመ እግል ልብጻሕ ቀድር። እምበል መትረባሽ ዲብ ለዓፍየት፣ ዲብ ዛክረትከ፣ ዲብ ፈቃዲትከ አክለ ተእሲር ወደ? ደረጃት ሀላ እግሉ ለተእሲር ናዩ፣ ሰኒ እግል ልግበእ ቀድር ወእኩይ እግል ልግበእ ቀድር ነው ለቤና። አዜ በስ ለፈርሀት ዲበ ሐንገል ናዩ ወድ አዳም ዲቡ ተእሲር እግል ተምጽእ ትቀድር። ለአቀል ናይ ሐቆ ምኑ ሐቆ ሐልፈት በሎት፣ ሐቆ ተሕት ዕብ ገብአት፣ ሐቆ ምን እግል ንራቅባ ሐቆ ኢንቀድር፣ ኮንትሮል ሐቆ ኢንወድያ ለፈርሀት ናይና። እግላ ዓፍየት ናይና እግል ተአስር ዲበ ትቀድር፣ ዲበ ሐንገል ናይና እግል ትረብሸትና ትቀድር፣ ዲብ ዐውቴና እግል ተእሲር ወደ ዲብና፣ ነሐስብ ለህሌና ዓይነት ነሻጣት አው ሽቅል እግል ዐውቴ እግል ንክልሱ ኢንቀድር፣ ወሸቅልና ወነሻጣትና ከብ ዐውቴ ኢከለስና ሄነ ዲበ ሐያትና እጅትማዕየት ናይና ዲበ ሰብት ተእሲር ወደ ዲብና። ህታ ክም መላ ዐደዳ ሐልፈት ምን ገብእ መሻክል እግል ለህለ እግል ቀድር ፈርሀት በለት። አዜ ዲብ እሊ ለሰሩ ገሌ ክማል ቤልኮ አትፋርሆት እቡ ለመጽእ ሀላ። አዳም ለፈርሀካቱ ለደዋይሕከ ምኑ እንተ ዶል ለደርሰ ፈርሀት እግል ድራሰት ትቀድር። ወሐጠረ ሄኒ አው ሄኒ ኢፈርሀትመ ሄኒ እግል ኩሉ ደርሱ በለት። ደርስ ምን ዘነ ፈስል ተአቶ እግሉ እንደ ይገብእ። ምነ ዋልዴንከ ምኑ ምና ዶል ትወለድ ምን ወቅት ዲባ እጅትማዕያትከ አዳም ዲ ሐርብ ዲቡ እግል ዶል ገይስ ኩሉ ዶል ሰልፍ ምን ሐርብ አው ምን ድፋዕ ለኢፈርህ አዳም ይሀላኒ። ቁሩብ ላኪን ሰበት ደርሱ ሰበት ልትላመዱ እንደ ልትባላሕ ምኑ ቀድር በለቱ። ቀደል አትፋርሆት ከማን ሐቆ ዐድዱ ለሐልፍ፣ ተአስር ብዲቡ። እሊ ወላ ዋልዴን እግል አዳም እግል አትፋርህ እንደ ልብሎ ዲብ እግል አጀኒት ልወዱ። ክእኒ ወዱ ኩሉ ወቅት እሳት ብሎ ፈሩ እሳት ክእነ ብሎ እሽሮ ብሉ አው ክእነ ጊድ የካት ቤሉ ብሉ እግል አጀኒት ነኢሽ። አደለ ተሐንግሉ እግል ዕበ በቀድር ክእለ ዓይነት ጥብያት ቱ ኢንተርናይዝ ወድያ። ከም ናዩ ወጠበጠ ተሐንግሉ ዲቡ። ወክል ዐባ ካይና፣ ክል እሳት ሰምዓ ካይና እግል ደንግጽ ምነ ቀድር በሉት። አው ሕንግባበ መጽኤካ። አይወ፣ ወአሳሰን ለሰበብ ናይ ሄኒ፣ ምን ተጅርበታ፣ ሰልፍ እንዴ ለፋማካ እንታ፣ ሓጀት እኪ ሳትፋካ፣ ለተፈራካ፣ ለተደንግጸካ፣ አክል ለዛከርካ ደንግጽ ምነ ትቀድር በሉት፣ ወመል ቤልኩ፣ አው ሳትፋካ ከታ ንኡሽ እንሀሌካ፣ አው ዲብ ስትፋ ዐቢ መሻክል ወደ ዲብካ፣ ከተሐንገልካ ትከዝና፣ ከክል ለፈቀድካ ከናይ ደንግጥ አው ፈሪህ፣ አው ሄኒ፣ ዲብ፣ ክማ ለቤልኳ፣ ሓጀት እኪት ክምሰል ዲብ ሐንገልካ ተዐበ በንተካ፣ ክብል ተጠውረ ትቀድር በለቶ፣ ወሊ፣ ከዲባ ለዓይነት ዲቡ፣ ዲባ ገበይና ለዕባያት ናኑ፣ ዲባ ደርሶት ናኑ ዲቡ፣ ለነትፋሪሁ በዓይነት በርናምጃት፣ አው ለነትፋሪሁ በዓይነት ሓጆታትማ፣ እግል ግምት ግናኦት እዩ ብዲብና። ለጀኒት ዲብ ነዓብዮ፣ ዲብ ክም ለዓቤባ ወፈጅር ክም ተፈርሆ፣ ዲብ ሕሳብ ግናኣትያ ብና። ኣየ፣ ኣየ። ተማም፣ እዘ ለእግዳ፣ ዲብ እለ በርናምጅ ለአብጽሐና፣ እሎም ፈጅር እምትሓን ለወዱ ናይ ማትሪክ፣ ዲበ እምትሓን እግል እንደ ኢልትገሰው፣ ምን ፈርሀት ወምን ሸቀላት እንደ ትባልሐው፣ ሰኒ እንደ ሮገው እግል ልሽቀው ሚ እግል ቲበሎም ተሐዘ? ሐቴ ክማ ቀደም ዲብ ምግል ሊደው ዲዮም እላ ፈርሀት ናይ እምትሓን አው ሻቀሎት መሻቃል ናይ እምትሓን ነፍሱ ለቃድራ መጃል ቱ። ተርጀመት ናዩ ምን እምትሓን ምኑ ፈሪህ፣ ትሻቀል ወደ ሰበብ ሀለ እግሉ አው ተጅሪበት ቀደም እላ፣ እንተ ለእምትሓን እግል እኩይ ሻዕ እግል ትግበእ ትቀድር። አው ሄኒ፣ ክትር መረ እግል ተዐወት ሰበት ትሸና ወበደ ሰበት ሸቅ እግሉ ዲብ ሐንገልከ ዲብ ለትወድዩ፣ እት ሐንገልከ ለትከልቁ ዓይነት ፈርሀቱ። ኤግዛም አንዛይቲ ልብሉ፣ ልሙድ ዓይነት ፈርሀቱ። ፍጃዕ ምን ፍጃዕ ቱ፣ ዋይ፣ ምን እምትሓን። እምትሓን፣ አይዋ። እሊ ፍጃዕ ምን እምትሓን አው መትሻቃል እብ እምትሓን ቱ። ወዲብነ ሌጠ እንዴ ገብእ፣ ዲብ ብዙሓት ድወል፣ ክእኒ ዲብ እለ ካልኣይት ደረጀት ለለው ጠለበት ምን እምትሓን ፈርሆ፣ ወለ ዲብ ጠዋርያ ድወል ዲቡ ዝያድ ምን 60 ምን 70 ምን ምእት እበ ልወዱ ሕፍዝ ዲብ ምን እምትሓን ጠለበት ፈርሆ፣ ወለ ለፈደው ልግብኦ፣ ወለ በዘ መዳላይ እግል ሊደው ቀድሮ፣ እተ ወቀት ለእምትሓን እግል ልፍርሆ፣ አዳም ክሉ ልጸበሮ ወዓዲ እግል ልግበእ ቀድር፣ ዓዲ ተሓልፎ ምን ገብእ፣ ክም ለቤነ መሻክል እግል ልምጽኦም ቀድር። ላኪን፣ አሳሰን ክልኤ ሓጀት እግል ንረአዩ ብዲብነ እሊ ሚ እግል ንረአዩ ሰልፍ፣ እብ ዐን ናይላ፣ ማ ዓይነት አሽይር ለርኡ ቶም፣ ቀደም ዶል ልትገሰው፣ ማ ዓይነት አሽይር ለርኡ፣ ወደ ለአሽይር እንዳ ሐስበው ቱ፣ እንዳ አመረው እግል ልዳለው እግል ሰበት ብዲቦም፣ ቀደም እምትሓን ሚ እግል ሊደው ብዲቦም፣ ዶል እግል እምትሓን ልትገሰው ሄነ፣ ሐቆ ትገሰው እምትሓን ሐቆ መጽኦም፣ ማ ዓይነት እግል ኮፎ እግል ልራቅቡ ብዲቦም፣ ወሐቆ ለእምትሓን፣ ዲብ እሊ ተረት ናይ ኩሎም መሻርኪን ናይላ እትሊ መጃል ዲብ ብዲቦም፣ ዋልዲን ሀሉ መድረሲን ዲብ አካነ ዲብ እንተ በህለት። ከቶም ጠለበት ኩል ዶል እግል እምትሓን ልዳለው ማትሪክ ናይ እምትሓን ናይ ካልእ ደረጀት ቱ፣ ወእኩብ ናይላ ዲብ ሃይ ስኩል አው ዲብ ካልእ ደረጀት ደርስ ለዐልከ ዓይነት ድራሰት ለትከልስ ዲቡ ቱ። ከዲብ ሐያትከ ምህም ተ ንቅጠት ለላ ወቅት እሊ ተርኒንግ ፖይንት እግል ትግበእ ትቀድር። ላኪን ሚ እግል ሊደው ብዲቦም ህቶም ሐቴ እሊ ወቅት እሊ እግል እምትሓን ለወዱ መዳላይ እግል ሊደው ብዲቦም ሀደ። እምትሓን ሐቆ ክልኤ ሰለስ ዮም እግል እተው ሰበት ገብአው መዳላዩ ብድበል ሐልፈ አሽሁር ድበል ሐልፈ ሰነት ዲብ ሳዋ በዐለዮቶም ሄነ ወዲብ ሳዋ ሀለዮቶም ካፊ መዳላይ ዲብ ካልእ አካንመ ወዘለ ሰበት ቀድር እምትሓን ምን 3 ሰነት 4 ሰነት ሰበት ሸቅ እግሉ ወእግል ብጣዕሚ ትሕኒ ሰበት ቱ፣ እግል ሊደዩ ክምሰል ሰበት ተአምር፣ ለአዳም ዐደዱ ለገ መዳላይ ወደ እግሉ ክሉ ደረሳይ። ላኪን እቶም ሐቴ መዳላይ ምሉእ መዳላይ እግል ሀለ እግሎም ብዲቡ ዲባ ቀደም እግል እምትሓን ምሉእ ምሉእ መዳላይ ካፊ እምትሓን እግል ሊደው ክምሰልቱ 10 ንቅጠት ሸርሐ እሎም ቅድረት ናይ ድረስ ወአደርሶት ናይ ዕልም ነፍስ። ዐስሪተን ዱሉይ እግል ትግበእ ዲብካተን ለ10 ንቅጠት። ወለይት ዱሉይ ዲብካ፣ ሐቆ ዱሉመ እግል ትግበእ ዲብካ፣ 10 ንቅጠት ኩለን ዱሉይ እግል ትግበእ ዲብካተን እበል ነትከላሰ ግዳለ ብዲብካ ሰልፍ ብለካ። እደን መዳላይ፣ መዳላይ። አይ፣ መዳላይ ብዙሕ ዓይነት ቱ፣ ድራሰት ዳለ ብዲብካ፣ ኣብ ሓንገልካ ቅሩብ ዱሉይ እግል ተለ ብዲብካ፣ ኩሉ ዓይነት፣ ኩሉ እግል ከላ ሓደ ዓይነት መዳላይ እግል ትኸልስ ብዲብካ። ዲባ እምትሓን ሄኒ፣ ዶለይት ለእምትሓን ለሀለ ዲቡ ወቅት፣ እላ አያም ለእምትሓን ለግብእ ለሀለ ወቅት ዲቡ፣ ልበል ሐልፋ ወቅት ዲቡ ኩሉ መዳላይ ከትግምት እናቴካ፣ ብዙሕ ጨቀጥ እግል ለሀለ ከለቡን፣ ብቀድረ ልእምካን ጨቀጥ ናይ ሀላና። ሄሎ። ሄሎ። መርሐባ። መርሐባ። መርሐባ መን? ኣነ ስራጅ ምን ሽዕብ። ስራጅ ምን ሽዕብ። ትፈደል። ኣይዋ። ሰማዕካ ኣሎ። ከይፈ እግል አኑር ለፈርግ ዲብ አንስ ወተብዐት ከፎ ቱ አው ዲብ ለዝያደት ናዩ ዲብ አይ ልትረአ ኒበል ዲብ አንሰይት ብልብዛሕ ቀድር ለመደረት ናዩ አው ለዲብ ወተብዐት ከ አው ምን ምኖም እግል ለሰቀድር ሸፋ እግል ትብል ሰኣል ለብርግ ሐጀር። ለፈርሀት። ኣይዋ፣ ዲብ አይ እግል ትቀድር ማለት አው ዲብ ዓፍየተ ዲብ አይ እግል ትቀድር ማለት። ሽክረን ስራጅ። ዓፍዋን፣ ሽክረን። ሰላም። ፈርሀት ዲብ ክልኢቱ፣ ዲብ ኩሉ አዳም አክለይቱ ተእሲራ። ዲብ ፍንጌ ተብዐት ወአንስ ፈርሀት ዲብ እሊ ለሐልፋ አስክ እሊ ለገብእ ለሀለ ሕፍዝ ዲብ አዋልድ አንሳት ዝያድ በዝሕ እሊ ጨቅጥ ልቡል ዓመት ምስል ኩሉ ዓይነት ጨቅጥ በለቱ ናይ ፈርሀት መሻቃል ምስል ለከስስ ዲብ አዋልድ አንሳት ዝያድ በዝሕ እሊ አስባብ እግል ለለውሉ ቀድር ናይ ጠቢዒ ናይ ባዮሎጂካሊ ፈርግ ሀላ ለመጅተማዕ ዲበ ለሐልፋ ናይ ኩሉ ለሐልፈ ስኒናት ዲበ ፍንጌ አዋልድ ተብዐት ወአንስ ለሀላ ናይ ርእየት ዲብ ሕድ ለሀለ እግሉ ናይ ኣዋልድ ኣንሳት እንዳ ኣድሃርካ ሓቆ ርኢካሁ ድሁራት ተን ገለ ለብል ምጅትማዕ ማዕና ክቡት ሊገባ ዓይነት ርእየት እሊ ህተን ተእስር ለዲ ሰበት ቀድር። ተእሲር ወደ ዲበን። ሰበት ወደ ዲበን ዝያድ በላ ስቅለ ገብላ ለሕፍዝ ኣዋልድ ኣንሳት ዝያዳ ዲብ ግን ፈርሀት ኣው መሻቃል ኣው ኩሉ ዓይነት ናይ ሻቀሎት ኣዋልድ ኣንሳት ዝያዳ ልርከበን ቀድር። ኣዮ፣ ጨቀጥ ዝያዳ ምን ኣዋልድ ኣንሳት ዲብ ምን ውላድ ግለ ኣዋልድ ኣንሳት ግል ምን ውላድ ጠብዐን ዲብ ኣዋልድ ኣንሳት ጸብጥ ኣዮ። ባዝሕ። ዲብ ባሉ ንህድግ ጸናሕና ከፎ ግሊ ደቦም 10 ደረጀት ኣዮ፣ ሃላ ለ10 ኩለን ዳሌተን ልብላ። ኩለን ዱሉ ግትበ ዲብ ካተን ባኸለ ሰፈሉ ታለ ግለ ነገር ንምጸንቱ። ኣደ ተውት ለምትሓን ዲቡ ማዳላዮም ሃ ከለሰው እቶም ዱሉያም ቁሩባም ሀት ዱሉያም ግልቡ ዲቦም እግል እምትሓን እግሉ። ደሚርየን እግል ዳሎ ዲቦም። ካልእ የኒ እለ እምትሓን እሊ ዲብ ሓያቶም ምህም ክምሰልቱ እናመረው ምህም ክምሰልቱ እምብል እናለና ዲብ ኣኽር እግል ድምሮም ክምሰል ይቀድር። ኣኽር ብለ እምትሓን እሊ ክምሰል ይኮል ሓያት ናዮም እንዳመረው ክም እምትሓን በስ ክማ ዲብ በል ሓለፋይ 3 4 ሰነት ለጸብጠው ዓይነት ድራሰት ናዩ እምትሓን ትኑ ይኮን ናይ ሓያቶም እምትሓን ክምሰል ይኮን እንዳመረው እግል ዓድ እግል ድረው ዲበ እምትሓን፣ በህለት እቶም ጠለበት ዓድ እንድረው ሄነ ክም ቀደም እለ ወዱ ዐለው እምትሓናት ምን ልትፈንተን እንደ ይገብእ እንዳ አቃለለው ረው ምን ግብእ እንዳ አቃለለ ከሪአኩም ሓጀት መሻክልናት ምን ቀድር ላኪን እንዳ አቅለለው እግል ድረው ዲቦም ወምስለ ሄኒ ዲባ አውቀትላ በልካስ ለክልኤ ሰለስተ ዮም ዛላ ናይላ እምትሓን ዲቡ እግል ርግኦ ብዲቦም፣ እግል ልቅሰኖ ብዲቦም። ብዙሕ ካብ እግል መሻቃል ሊዶ ወለቦምኒ፣ ለምትሓን ዲቡ ገይሰቱ ለህሎ ወቅት ብዓናይ እንደ ሸፈገው አው መረ እንደ ሸፈገው አው መረ እንደ ተአከረው እግል ልምጾ ለቦምኒ ዲቡ ወቅት ዲቡ ቀደማ እምትሓን ላላ ዲቡ ወቅት ለሰዓታት ቀደማ እምትሓን ላላ አዩ ንቃሽ አው ህድግ ምስል ጠለበት በናይ ላማ እምትሓን እግል ለህሎ እግሎም ኣለዎ ንግልኒ። ማትሪክ አው ለናይ ካልኣይ ደረጃ እምትሓን መነ ካሊእ መነ ብዕዳም እምትሓናት ለትፈንታ ዓይነት እምትሓን ቱ። ናይ 3 4 ሰነት እምትሓን ለድረስከው ድራሰቱ ምን እስዋ አካን መጽአካማ ብዙሕ ይተእምርኒ። ቴስት ዓዲ ገመግቢ ጀርበ ገመግቢ ሓተ ርእስ አው ክልኤ ርእስታ ለክልኤ ርእስ ወሓተ ርእስ ዲበ ወቅታም ድራሳ ቀደም ሰዓት ነው ናቃሽካ በመግቢ ክትብለሰት ቀድር። ኣደ እንተለይ ፋምካ እንተለይ ርኤካ እንደ ልትሃገው በርኤከ መንገብ እንተ ክትሻቀል ሰበት ቀድር ወኣነ ሓበት ይሓፈስኮ በለቱ እንደ የእምር ገለግል ትበል ሰበት ቀድር ብዙሕ ንቃሽ ዲባ ወቅትላ እምትሓን ዲቡ እግል ቀደማ እምትሓን እትየቶም እግል ለህለ እግሎም ኣለቡኒ። ልውቅት ልበለቱ ለኢሻረት ናይ ልህን እመርቶ ተወቅትላ እምትሓን ዲቡ እግል ልህቦ ቀድሮ ለሃበት አሺር አለ እግሉ ለሃበት ልህቦ ጨቀጥ ውዱ ልሻቀሎ፣ ኩሉ ለተሓንገሎም ላዕላ ከማ በዳ ምኖም መስል ምኖም ለሰኣል ትርትርያ ተኣምራ ወይትበልሳ ይትዛከራኒ። ክና ዓይነት አሸር ቡዲ በለ ጨቀጥ ዲባለ አሸር ናዩ ክን መስል በለቱ። هذا ቀደም እምትሓን ከማ ለበይናተ። ተወቅትላ እምትሓን ላኪን፣ ክን ረአያቱ፣ ሰኣላት ናይ ማትሪክ፣ እብዓን ናይላ ጠቢዓት ናይላ እምትሓን ብዙሕ ሓበሬ ነስኦ ጠለበት፣ እሎም ናይላ መርከዝ ናይላ እምትሓን ለወዱ ለቴሲ ሰንተር ሓበሬ ካፍለ ሂቦም ዲብ ዋርሳይ ካሎማ፣ ሙሉእ ሓበሬ እግል ንስኦ ቀድሮ አው ነስኦ። ክል ሓበሬ ልነስኡ ሙሉእ እንተትናፋቀ ቡ፣ ዋጅብ እንተትናፋቀ ቡ፣ ሻቃው መንገቢ ብዙሕ መሻክል፣ ይሰድፉም ንብል፣ ጌማን ብያና። ላኪን ለዳሬክ ዲብል ሃላይ መሓበሪታት ናይላ እምትሓን እንደረከዘው እንተትናፋቀ በን ደወለ ወረቀት ዲባ ሓንቲዮም ትከራያታ፣ እንደ ትክ እንደ ቤለው ሰልፍ ሙሉእ ሙሉእ ሓበሬ እግል ልቅርኦ ብዲቦም ካቋማ ተሓንገሎም ለሃላይ ዓይነት፣ ምስል ብል እስሉብ ነው። ተሓንገሎም ለሃላይ ዓይነት ፎርሙላታት ልግባ ወላ እግል ዘኮረን ለቃድሮ በናይላ ርእስ ኖት ግሊ ደወን ብዲቦም ዲባ ግል ባሕር ናይላ ሺትቡ ወሰልፍ እበ ናይ ለቃልል እግሎም ደዋይ ኩለ ግል ረቡ ዲቦም ለሺት ሰልፍ ምስል ብል ዋለቶም ክምስል ሓበሬ ነስኦ ልብል ገምገማ ለግል ክምስል መሰበት ነሂባና ዲብ ሳወን ህሌና ዲባ ወረቀት ዲባ ሓንቲዮም ትከረ ዲብ ህሌት ሰልፍ ኩሎ እግል ልቅርቦ ብዲቦም እግል ምን ለግሉት ናፍዖም ወቅቶም እግል ለአመሓዳድረት ናፍዖም። ለትመቃርሖ። እግል ለትመቃርሖ ወቅቶም ናፍዖም በለት እግል ኩሎ ቀራቦ መንገቢ እብ እስዋ አካን እግል አሰብ ትቀድር ወዲብ እስዋ ሰኣል አክል እውቀት እግል አብ ትቀድር ሰበት ፈንቴ ለወረቀት እግል ረአቦ ብዲቦም ወቀራዋ በለቃለት እግሎም በለቃለት አሰብ ደል ብለካ እምትሓን ኩሉ ዶል በለቃለት እግልካ ለተፋመከ በግት አሰብ ደብ ዲብካ ሐቆሃ ዲብ በላ ከብደቱ ብትገይስ በለቱ ዲባ ብዙሕ እግልካ ለከብድ ዲብካ ዓይነት ሰኣላት ወቀት እግል ትንሳለብካኒ። ከሊ ዳይሬክሽንስ ልብሉ ሓበሬ ዲባ እምትሓን ላላ ናይ ሕርያን ናይ ሰኣል ረይመው እሰይ ልብሉ ሃላ ሓጪር ሰኣል ሃለ ሾርት ኣንሰር ልበሃል እሉ ኩሉ እግል ልቅርቡ ብዲቦም ቀረቡ መንገቢ ብዙሕ መሻክል እግል ህለቶም ይቀድር እንበለቱ ተወቀት ለምትሓን ዲቡ ብቀድረ ልእምካን እግል ልህድኦ ብዲቦም፣ ሰበር እግል ልህድኦ ብዲቦም። እሊ እምትሓን እሊ ምህም ቱ፣ ላኪን ሄኒ ናይላ ዲብ ሃይ ስኩል ለደረስኩ፣ ዲብ ካልኣይት ደረጀት ለደረስኩ ዓይነት ድራሰት ለለአምትሕነኒትን ኢኮን፣ አነ ሐያቼ ኩለ ክምሰል ኢነፌዕ፣ ዲብ እሊ እምትሓን ተረፍኮ ምን ገብእ፣ ለሐመቅኮ ክምሰል አነ ምን ጅማዐቼ ምትሓት አዳም እግል ልግበእ ቱ ለልብል ዓይነት ሕሳባት ወደው ምን ገብእ፣ ዲብ እምትሓን ዲቡ ግሩም ፍግሪት እግል ለህለ እግሎም ኢቀድርኒ። ካልኣይት ሄኒ፣ እብ ዐናያ ስናትካ፣ መልህያምካ፣ ቅብላትከ ለዐለው ጠለበት እግል ትዘከር አለብካኒ። ፍላን ግሩም ሸቂ እግል ለህለ ቀድር። እሉ ወቅት እለ አነ ዘኒ ሸቂ ህሌኮኒ። ፍላን በልሳ ለሰአል ለልትፍለጥ ረአየኒ ህሌት ተጄራና። ወደ አቡየ ፍላን እሊ ግሩም ሸቂ ሀለ ቤልከ ምን ገብእ መሻክል ለው ትቀድር ወቅት እለ እንተ ምን ኩለ ፍሪ ናጸ እንደ ገብአከ አው ሕር እንደ ገብአከ እግል ትሽቀ ብዲብከ በህለት ቱ። ዋልዴነ ክእነ እግል ይበሉኒ ትርፈት ናየ፣ ዲብ ዋልዴነ ተእሲር ታ። ኩሉ እሊ ወደው እግለ ዋልዴነ መደረሲነ ኩሉ እሊ አድረሰውነ ተሪፍ ናየ እግሎም ተሪፍ ቱ። እግል ኩሎም ዲብ ተእስር ለወዴ ቱ። እሊ ዓይነት ፍክርያት እሊ ዲብ ጠለበት ለልትርኤ ዓይነት ጠቢዐት ቱ። እሊ ኩሉ ምኑ እግል ሕር ልግበእ ዲቦም እሊ ዓይነት ጠቢዐት እሊ፣ እሊ ዓይነት ሕሳባት እሊ ተውቀት ለእምትሓን ዲቡ እግል ለህለ እግሎም አለቡኒ በህለት ቱ። ለሕሳባት እሊ አካንላ እሉ ሓፍዝ ዐልካ፣ ለበዲ ምንካ፣ ጸብጦ ፍንገ እንተ ለሀይ በደ ምንካ። ከማ ዲብ እምትሓን ዶል ተአተ ኩሉ ልትርኢዩ ዐልከ ሰአላት፣ ተአምሩ ወትፍቀድ ኢቀድርኒ። ክምሰል ትግብእ በህለት ቱ። ኩሉ ትፈቅድ ትርእዩ ክም ተሓፍዝ ዐልካ፣ ትፍሀመከ ላኪን ብልስ ትዘከር ኢቀድርኒ። ክእነ ዓይነት ለአሽር ዲቦ፣ ጨቅጥ ናይ እምትሓን አው ናይ ሻቃል ናይ እምትሓን ለወዱ፣ አው ፈጃዕ እምትሓን ለወዱ፣ ክእነ ዓይነት አሽር ለርኡ በህለት ቱ። እዚ ደረጃት ለፈናተ ገለ አዳም ሀላ ፈርህ፣ ገለ ህዬ ለኢፈርህ ሀላ። ለፈርህ የምክን ክማ ለትብል ጸንሐከ ለፈርህት ገለ ሰኔት እግል ለህለ ለቀድር። ወክነ ቀደም ለሸርሖ ለጸንሐከ ህዬ ዛክረትከ እግል ተአብደ ትቀድር። ከለ ደረጃት ከፎ ቱ ምን አዳም ዲብ አዳም ለፈርህ ትትፈናተ ወእብ ሚ ቱ ለትትፈናተ እግል ሚ? ሐቴ እሊ ፈርግ ቱ ለበድ አዳም ሰሮም ገሌ፣ ሐቴ ኢኮን ዲብ ፈርሀት ዲቡ። ክመ ለቤናሁ ብልካስ ምስል ለናይላ ርእስነ እግል ነጻብጣ፣ ምስል ናይ እምትሓን ረኤናሁ ምን ገብእ፣ ለደረጀት ናይ መዳላይ ናይላ ጣልብ እግላ ዲባ፣ እግል እምትሓን እግል ልፍራህ ወእግል ኢልፍራህ፣ እግል ትፈንትዩ ትቀድር። ካልኣይት ያኒ ኮንፊደንት፣ እብ ነፍሱ እግል ልተማመን ብዲቡ። እሊ ብለክ ለሌውከ ዓይነት ለቤልኩ ያኒ፣ እሊ እምትሓን እሊ እት ሐያቱ ምህም ቱ፣ ላኪን ያኒ ናይ አክር ናይ አዳም አክር ድንያ ኢኮን። አክር ድንያ ክምሰል ኢኮን እግል፣ እሊ ክእነ ዓይነት ፍክርያት ለቡ አዳም ብዙሕ እግል ልፍረህ ኢቀድርኒ። ካልኣይት ያኒ እሊ አስባብ ሀለ እግሉ አዳም ሰሩ ገለ ምን እምትሓን ፈሪህ። እግል ምን ፈሪህ? ቀደም እላ ክምሰሉ ሳድፉ፣ ሱዱፍ እግል ልግበእ ቀድር። ሓፍዝ እንቱ እምትሓን እኩይ ሸቄ። አደላ መደላ የምክን ብዙሕ ሓጃት ሀላ፣ አስባብ ሀላ እግላ። አው እግላ እምትሓነቱ ዱሉይ እግል ለዐለ ኢቀድር። እላ መደላ ሰበት ግሩም ኢሸቄ፣ ሄነ ዲማ እግል እምትሓን ግሩም ኢሸቄ በህለት ኢኮኒ። አው ሄኒ እሊ ምን በረ እሊ ኤክስተርናል ከማን ሀላ፣ መሻቃል ናይ ዐድነ ንሻቀል፣ ዋልድነ ንሻቀል፣ ናይ ጠቢዒ ናይ ዝሩፍነ እግል ለህለ እግልነ ቀድር። ወለተነ አስባብ ቡ፣ ሐተም እሊ ዲብ ሐያት ሐቆ ግሩም ሐቆ ኢሸቃ፣ እሊ ዲብ ሐንገሉ እግል ንጸብጠዩ፣ አነ ኩሉ ወቀት ኢሸቄ ወሐቴ የመጽእ። ቀደም እላመ ክእነ ዋድየት ልብል ተሐንገሉ ተሉ እግሉ በህለት ቱ። ካልኣይት ያኒ፣ አነ እሊ ድሩስ እሊ፣ እሊ መጃል እሊ፣ አው መሰለን ሕሳብ ንበል እንቀድር፣ እንግሊሽ ንበል እንቀድር፣ ባዮሎጂ ንበል እንቀድር፣ እሊ መጃል እሊ አነ ለትሸግዩ ኢኮኒ፣ አነ ለተዓወት ዲቡ ኢኮኒ እንደ ቤለ ዲበ ሐንገሉመ፣ እለ ክእነ ዓይነት እሊ ርእያትመ እግል ለቀይረ ብዲቡ። አነ እግል እሽቀ ዲበ ለቀድር ታ፣ ማትስ አው ሕሳብ ፈዳቢ አናኒ። ላኪን ሐፈዝኮ ምን ገብእ፣ ዲብ እሊ እምትሓን ሰበት ሐፍዝ ህሌኮ ሰኒ እግል እሽቀጥ ቀድር፣ ዲቡ እግል ለቀይረ ብዲቡ። አነ ሐበት ኢሸቀታኒ ማትስ አው ሕሳብ ሐቴ ኢሸገ ዲባ፣ ዲብ እግል ለቀይረ ብዲብነ። አነ ግሩም ሐፈዝኮ ምን ገብእ፣ ዲብ እሊ ሰነት እሊ ለእምትሓን ሰኒ ልብ ከሬኮ ዲቡ ምን ገብእ፣ እግል እሽቀ ዲቡ ቀድር፣ ዲቡ እግል ለቀይረ ብዲቡ፣ ለርእየቱ እግል ለቀይረ ብዲቡ ልብል። ክእኒታት ምኑ ቀደም እላመ እሊ ዓይነት እሊ ተሐንግሉ ስጁል ጠኔሕ ወእሊታት እቡ ተአስር ወደ ዲቡ። እሊ ለቤናሁ ሄነ ለእምትሓን ለገብአ አዳም ሄነ፣ እሊ አስባብ ለዲብ ሐንገሉ ጠኔሕ፣ ምስል ኩሉ እሊ ተአሲር ናይ ዋልዴን፣ ናይ ካልእ መጅተማዕ፣ ናይ መድረሲን ወደሉ ቀድር ዲባ ፈርሀት ዲቡ። ዲበ እምትሓን እሊ ዲቡ ተረፍከ ምን ገብእ፣ ኩሉ ለሐያትነ ለወዴናሁ እግልከ ዓይነት ክስአት ናይ ማል ወዴና እግልከ ዐና ኢንቨስት ብዘ ጋቢ ዲብካቱ፣ ተረፍከ ምን ገብእ ግደምረናቱ፣ ተረፍከ ምን ገብእ ኢትምጸኒኒ፣ ኢደውል ዲቤኒ፣ እሊ ክእነማ ህቱ ጨቅጥ ወድቱ፣ ምን ፈርሀት ናይ ፎርስ ገሬም ዋልዴን ሀለው ብዙሕ ክድመት ወዱ እግል ውላዶም ሰኒት ውላዶም ወሎም ልክደሞ ብዲቦም፣ እግል ልሳዕዶም ብዲቦም። ላኪን እሊ ክእነ ዓይነት አትፋርሆት ዲበ ጠለበት ዲቡ፣ እተ ወቅት ለእምትሓን እግል ለአፋርሆም ሰብ እግል ኩይ እግል አሽቅዮም ሰበት ቀድር ብልካስ፣ ሐተ እምትሓን ግሩም ሐቀ ኢሸቀብ ሄነ፣ ዲበ ካልእት ለእምትሓን ዲቡ ሰበት ለአስል እቶም ሄኒ፣ አሳጅኦት ናይላ ዋልዴን ለቦም አው ሄኒ፣ ክእነ ዓይነት እሊ አድረሶት ናይ እሊ እግል ትላመዱ ብዲቦም ከማን። እግል ትልመዱ ብዲብከ እንተ ዲብ ፕራክቲስ ወዲ ትላመዱ ክም ኩሉ ዓይነት ሽቁል። አዳም ግለ ተዓወቶ፣ ግለ ሕሳብማ፣ ተዓዳያት እላ ግለ ሕሳብ፣ ግለ ሕሳብማ መትላማድ ቡ እግል ተዓወት ቀድር። ሰበት እሊ፣ አና እግል ተዓወቱ፣ አና እግል ተዓወቱ ንቤለ ላመዳያ ምን ገብእ፣ እግል ልሽቀ ዲበ ቀድር በለቱ። ለፍክረት ናዩ፣ ለርእየት ናዩ፣ ዲበ ዐውቱ ናዩ ቀይራ። አና እሉ ክነ ወክነ ወክነ ሽቅል ሸጌኮ፣ ወእግል ተዓወቱ። እለ ዲበ ሐንጎል ወደ ምን ገብእ፣ እግል እብ ነፍስ ንተማመን፣ እምትሓን እግል ትቀድር፣ ወለን ልቤናህን ዓይነት መዳላይ ለዋዴ ህነ፣ ብዙሕ ካብ ምን እምትሓን እግል ልፍራህ ይቀድርኒ። እብ ጠቢዒ ልፈርም አዳም ሀላ፣ ሙህመል ቤልኩ ናይ እሊ ከራ ክጅል ፈርሀት፣ ገሌ ውርስማ፣ ውርስ ግመ ምነ ይንብሉ ጠቢዐት አዳም ገሌ ክምሰል እግል በቀድር፣ ላኪን ድርሱ እግል ትቀይሩ ትቀድር። ክመ ልቤና ናይ ምስል ወቅት ምትላም ንድርሱ ወምስል ምስልና እግል ቀይራት እንቤልካ፣ እግል ቀይርካ ምን ገብእ ሄኖ እግል ተዓወት ብትቀድር በለት። እዚ ቅድረቱማ እግል ለአምራ ብቱ ለደረሳይ እንደ ነብር ዐላ ዘ ዲብ እምትሓን ማትሪክ ሰበት መጸ ሸቂ ዲብ ይጸንሐ ምን ገብእ አው አሳስ ይጸንሐ ሉ ምን ገብእ፣ እግል ተዓወት ኢኮን ዲብ እላ እንደ ቤላ ለፈርህ እቡ አስባብ አለቡ ከ ለሐድ ናይለ ቅድረቱ እግል ልምዘነ ህሌት እሉ። አይዋ፣ ብዙሕ ተለፎን እንተ አላ ሄሎ። ሄሎ። መርሐባ፣ መን? ሄሎ፣ ሰላም ዓለይኩም። ዓለይኩም ሰላም። ሰይድ ከባጽዕ አርጎ። መን ቤልከኒ? እድሪስ አሕመድ ምን ባጽዕ። መርሐባ እድሪስ። መሰለን ለሰዋል ናይ ለዓረብቲ። መሰለን እዛ ሓታ ህፃን ደላ በኪ አው ገለ ማለት እዩ። ሕንጉጉል አው ገለ እንደዛ ተፈራርሆ። ግለ ዘንግልካ አው ገለ። አዘ ልበል ዓበስ መመደረስ ድዩ። ክምሰል ዲብ ትብል ሐቆ ዓቤካሆ ፈጀድ መገብእ። አው ከን ከሚት ወለት ሳሒሕ ድዩ። ነሐምደካ እድሪስ መሐመድ። ላሻርሕ ጸንሐካ ተ? ብላ ጸንሐ ኮሊ በለት አዳም እብ ጠቢዐት ጀኒት ነኢሽ ናትፋርሆም። ከቶም ሓጀት እንዴ ልርዋ ተላ ፈርሆም ንሕን ጉጉሚት ኢሎም ሮነ ዴ። መሰለን ክናቱ፣ ክነ ወዴ፣ ክነ ወዴ ንቤልካ ትፈርሃካው ምን ገብእ ዲብ ሐያቱ ብልካስ ብዙሕ ሐቆ ዲብ ክና ሐይዋናት ለቡ ዲብ አካናት ሐቆ ፋግር ሐቆ ይገባ ለጅና ዲብ መዲነት አው ዲብ ቤት ለልዓበ ጀኒት ለሓጀት ልቦት አፋርም ሀሌከ ሙሉእ ሱረት ናየ ሰበት ይትሀለ እግሎም፣ ዮም ምን አልአያም ዲበ እግል ልፍረም ነቃድር በለቱ። እለ ሓጀት እላ፣ አድል አትፋርሆት ዐደድ እግል ለህለ እግሉ ብዲቡ። ብዙሕ አትፋርሆት ከማን ብዙሕ ሰኒ ይኮን። ዲበ ዕልም ነፍስ ረአይናሁ ምን ገብእ፣ እግል ጅና እግል ተፍርሃ ለብካን እግል ትሰሕቡ ዲብካ፣ እኔ ኮን አፍርሆት፣ ብዙሕ እግል ተትፈርሃ ለብካን። እለ አፍርሆት እለ ህቱ፣ ጠዋለ ደንግጽ ምና ሀላ። እንተ እኪት ክምሰል ተልዓበ በህላ፣ ወእኪት ክምሰል ተልዓበ ምን ገብእ ህኒ፣ ባዕታ ሐንጎል እኪት ተግሊ በልቱ፣ ዮም ዲመ በለቱ። ከልብ ዲመ ህቱ መጽአካ ለከልብ፣ ክለ መጽአካ የልኮ ምን ገብእ ከልብ ዶል ርኤ፣ እግል ልፍራህ ምኑ ተጅነ በለቱ። ሰበት እሊ ብልካስ ዲብ ተጅርበት ናይ ክእነ ለየአለቡ አዳም ህኒ፣ እግል ልፍራህ ለሓጀት ምኑ ተአፋረ ሌካ፣ ዲብ ሐንገል ለዐበባ ወዲመ ፈሪህ ምነ በለቱ። ብዙሕ አትፋርሆት ሰኒ ይኮን። ተማም። እዘ ሑዳት ደጋይግ ታርፋትና ሰበት ሀለያ። ዲብ ሳዋ ለህለው አጀኒትነ፣ ሳዋ ልግባእ ወላ ዲብ ኩሉ እግል እምትሓን ልዳለው ለህለው፣ እብ ዓመት ምግት ይበሎም ተሐዘ። ዲብ ሳዋ ለህለው ህየ፣ እዘ እምትሓን እግል ልዳለው ቱ፣ ፈጅርመ ብዕድ ተድሪብ ዐስከሪ ልጸበሮም ሀላ፣ ከምስለ ድዋሮም እንደ ትመሳነው ብዓፍየቶም እግል ልፍገሮ ምን ነሲሐት ተህይቦ? ዲብ ሳዋ ለህለው ጠለበት፣ ሐቴ እሊ ክእነ ዓይነት ድራሳት ወክእነ ዓይነት ሐብሬቶም እግል ህዩቦም እግል ልግበእ ቃድር ልብረይ በግል ዲብ ዋርሳይ ካሎ እንህሌና ክእነ ዓይነት ነሻጣት ገብእ ዐለ። አዜ ላኪን ምን ብሎም አና ክመ ብድል ጸንሐኮ እሊ ዲበ ወቀት ለእምትሓን አልመዳላይ አስክ እለ ለጋብእ ለሀለ ኦሬዲ ጋብእ አለ ወዲር ዳልያ ነፈር ለሀሌ ትብሉ አምር ትልቡ እግል ኢትዮጵያ ዴ እንዴ አግንዓ ወእንዴ ሀድአ እምትሓን ሰብር እንደ ወዳ፣ ኩለን ዲባ፣ እበ እስሉብ ዲባ፣ ተመሐበር እተ ወረቀት ለሀለያ እባ እንደ ሸቃ፣ ኩለን እስሉብ እግል ልትሐደያ፣ ብዙሕ ዲብ ሐተ ሰኣል እተ ብዙሕ ወቀት እግል ለአብዶ ለቡ፣ እግል ሰብር እግል ልሽቀብ ዲቡ፣ እሊ እምትሓን እሊ ህኒ፣ እግል እንደ አካብደዩ፣ እንደ እምትሓን፣ እንደ ሓጀት ዐባይ ክምሰልቱ እግል ልረአዮ ለቡኒ፣ ትክ እንደ ቤለ ሸቃ ምን ገብእ፣ ኩሉ ዲባ እተ ወቀት እተ ወረቀት ለሀላ፣ ኩሉ ለደረስ፣ ዲባ ሃይስ ኩሉ ድሩስ ሰበት ገብአ፣ እብ ሰብር ወእብ እማን ትክ እንደ ወደው፣ እግል ልሽቀው ሸቀው ምን ገብእ እግል ልትዓወቶ ቀድሮ ለብል ጋምጋም ብዬ። ወህቶም ህኒ ክእነ ዓይነት ነሻጣት ዲብ ሳዋ ብዙሕ ሐበሬታት ብዙሕ ክእነ ዓይነት ታብያት ሰበት ገብእ እግሎም፣ እሊ ሐብሬ እሊ ብዙሕ ይበደ ምኖም ንብል። ላኪን፣ ክም ምክር አክርመ ብሎም፣ አነ ለምትሓን እሊ እንዳ አቅለለው፣ ወፍገሪት ናይላ ለሓለፋ 3 ሰነት ናዮም ደረጀት ለቀይምትን ኢኮን፣ ናይ ምሉእ ሐያቶም፣ ናይ ምህዞ ቅድረቶም፣ ናይ ዲብ መጅተማዕ አው ዲብ ዐዶም አው እትለ ደውለት ዲብ እግል ልሽቀው ለቀድረ ዓይነት ሽቅል ኩሉ እቡ ለልትቀየም አው እቡ ለልትገምገም እንዴ ይገብእ፣ ክም ኩሉ አዳም እሊ እምትሓን እሊ ዮም ኦሮ ምነ ደረጀት ምነ መርሐለት ናይ ሐያት ቱ፣ ተዓወቶ ምን ገብእ፣ ዲባ ላዕላይ ድራሰት ዲባ እግል ልሕለፎ ቱ፣ ወኢተዓወቶ ምን ገብእ ክም ተጅርበት እንዴ ነስአው ካልእ ዶል እግል ልሕለፎ ቀድሮ፣ ወኢሐልፎ ምን ገብእ ሄኒ ክም መጃል ዲብ መጃል ዲብ እግል ልሽቀው ሰበት ቀድሮ፣ እንዴ አቃለለው ወእንዴ ሰብር እንዴ ወደው ሸቀው ምን ገብእ፣ ብዙሕ እግል ልትዓወቶ ቱ ልብል ገምገም ሀለ እግልዬ። ወለእምትሓን ሄኒ ዲባ ፍገሪት ናይላ ደሩስ ለዐለውትን ኢኮን፣ ሓጀት ክብድት እንዴ ይገብእ ክም ዓዲ እምትሓን እንዴ ረአው ሸቀው ምን ገብእ ክም ልትዓወቶ ብዙሕ መሸከል ብዬኒ። እብ ዓመት እብ ዓፍየቶም እግል ልፍገሮ ምነ ሄነ ክትበሎም። አይዋ፣ ዓፍየቶም ብዙሕ ምን እሊ ክመ ለቤናሁ እብሊ ናይለ እምትሓን ዐደዱ ለሓለፈ ዓይነት እምትሓን ሐቆ ፈርሀት ሐቆ ፈርሀው ዲብ ዓፍየቶም ተአስር እግል ሊዴ ቀድር። ካልኢት ሄኒ ሰብር ወብሀድአት ሐልፎ ምን ገብእ ብዙሕ መሻክል ሳድፎም ልብል ረአይ ለብዬኒ። ዋልዴንመ ሄኒ እግል እምከሮም ሐዴ እትሊ ወቅት እሊ ብዙሕ ካብ ጨቀጥ ናይ እግል ኢነጅሐከ ምን ገብእ ሐቴ ዲብ ቤት ኢትምጸአናኒ ወፍገሪት ናይከ እብል እንቀይማታ ለልብል ተለፎናት ጨቀጥ ብዙሕ እግል ሊዴ እግሎም ወለቦም እሊ ወቅት እሊ ማለት። ነሐምደካ ሰይድ አኑር። ሓይሳም ወሓይሳት መተቅብለት ተለቪዥን ኤርትርያ፣ እግል ዮም ለዳላ በርናምጅ ገለብ ደሐን ዲብ እለ እንደ አትማምና ንሳረሕ ምንኩም። እግል ኩልኩም ሰብ እምትሓን ህዬ ዐውተ ወነጃሕ ንተምነ እኩም።